ܚܕ ܕܪܣܐ ܐܚܪܢܐ. ܕܪܣܐ ܕܐܕܝܘܡ ܝܘܡܐ ܕܥܪܘܒܬܐ 5 ܒ2 2020، ܡܠܦܬܐ ܕܠܫܢܐ ܕܝܡܐ. ܐܦ ܐܕܝܘܡ ܝܠܗ ܪܒܨܐ، ܐܠܦ ܪܒܨܐ ܐܘ، ܗܘܠܗ ܐܠܦ ܪܒܨܐ ܐܘ. ܢܘܢ ܪܒܨܐ ܢܘ، ܢܘܢ ܙܩܦܐ ܠܐܠܦ ܢܐ، ܢܘܢܐ. ܣܡܟܬ ܪܒܨܐ ܣܘ، ܣܡܟܬ ܙܩܦܐ ܠܐܠܦ ܣܐ، ܣܘܣܐ. ܥܐ ܪܒܨܐ ܥܘ، ܒܝܬ ܙܩܦܐ ܠܐܠܦ ܒܐ، ܥܘܒܐ. ܦܐ ܪܒܨܐ ܦܘ، ܡܝܡ ܙܩܦܐ ܠܐܠܦ ܡܐ، ܦܘܡܐ. ܨܕܐ ܪܒܨܐ ܨܘ، ܘܘ ܙܩܦܐ ܠܐܠܦ ܘܐ، ܨܘܘܐ. ܩܘܦ ܪܒܨܐ ܩܘ، ܦܐ ܙܩܦܐ ܠܐܠܦ ܦܐ، ܩܘܦܐ. ܪܝܫ ܪܒܨܐ ܪܘ، ܚܝܬ ܙܩܦܐ ܠܐܠܦ ܚܐ، ܪܘܚܐ. ܫܝܢ ܪܒܨܐ ܫܘ، ܫܝܢ ܙܩܦܐ ܠܐܠܦ ܫܐ، ܫܘܫܐ. ܬܘ ܪܒܨܐ ܬܘ، ܬܘ ܙܩܦܐ ܠܐܠܦ ܬܐ، ܬܘܬܐ. ܐܘܐ ܝܠܗ ܕܪܣܝܟܘܢ ܐܚܬܘܢ ܙܥܘܪ̈ܐ، ܟܕ ܗܘܝܬܘܢ ܠܗ ܗܘܢ ܚܙܝܐ ܕܝܬܘܢ ܟܠ ܚܕ ܡܢܕܝ ܝܠܗ ܗܘ ܚܕ ܕܚܕܝܐ، ܕܚܕܝܐ. ܘܟܕ ܗܘܝܬܘܢ ܠܗ ܕܝܘܡ ܫܕܪܝܬܘܢ ܠܗ، ܐܠܗܐ ܢܛܪ ܠܘܟܘܢ، ܒܣܡܐ ܓܢܘܟܘܢ، ܐܢܐ ܗܕܟܐ ܝܦܢ. ܒܣܡܐ ܓܢܘܟܘܢ.